ຕອນນີ້ມາແບບງົງໆ ມາແນວໃດວະ? ແລະສຳລັບຊົ່ວໂມງນີ້ກໍເປັນຊົ່ວໂມງຂອງຫຼວງພະບາງງາມແທ້ໂອ. ໂລ ສະບາຍດີ ສະບາຍດີໝູ່ທຸກໆຄົນເນາະ. ມື້ນີ້ກໍກັບມາພົບກັບກູອີກແລ້ວເນາະ ໃນຊ່ອງກູດເດກັບອ້າຍຢອຍເນາະ. ມື້ນີ້ກໍພວກເຮົາກໍຈະພາທຸກໆຄົນໄປທີ່ມະຫາວິທະຍາໄລສຸພານຸວົງ. ກໍມື້ນີ້ພວກເຮົາຈະໄປຮ່ວມໃນງານອ້ອມກອດຫຼວງພະບາງ ເຊິ່ງຂ້ອຍກໍຫາກໍຮູ້ມື້ວານນີ້ເຊັ່ນດຽວກັນເນາະ ວ່າມີງານນີ້. ກໍທີ່ຈິງກໍບໍ່ໄດ້ຄິດວ່າຊິໄດ້ໄປຮ່ວມງານອ້ອມກອດຫຼວງພະບາງ ແຕ່ວ່າງານອ້ອມກອດຫຼວງພະບາງນີ້ກໍຕາມທີ່ຮູ້ມາກໍເປັນໜຶ່ງໃນງານກິດຈະກຳເນາະ ທີ່ເພິ່ນມີການຈັດຂຶ້ນ ເວົ້າກ່ຽວກັບເລື່ອງຮູບເງົາຫຍັງນີ້ແຫຼະເນາະ ທີ່ເປັນການ ເອີ້ນວ່າຮ່ວມມືກັນລະຫວ່າງສອງຟາກຝັ່ງເນາະ ກໍຄືທາງຟາກປະເທດເພື່ອນບ້ານ ກໍຄືປະເທດໄທ ແລ້ວກໍທາງລາວເຮົາເນາະ ມີການມາຈັດກິດຈະກຳນີ້ຢູ່ທີ່ມະຫາວິທະຍາໄລສຸພານຸວົງເນາະ ມາເລື່ອງກ່ຽວກັບພວກຮູບເງົາຫຍັງຕ່າງໆ. ກໍມື້ນີ້ພວກເຮົາກໍເປັນສ່ວນໜຶ່ງທີ່ວ່າຈະໄດ້ເຂົ້າໄປຮ່ວມ ໄປຮັບຟັງ ຫຼື ໄປນັ່ງເບິ່ງກໍບໍ່ຮູ້ເນາະ ໄປເບິ່ງ. ແຕ່ຕາມທີ່ຮູ້ມາກະໃນງານນີ້ກະມີ ໂອ້ ລະດັບຜູ້ກຳກັບແຖວໜ້າຂອງໄທພຸ້ນໃດເນາະ. ກະບໍ່ວ່າຈະເປັນໃຜ ດຽວພວກເຮົາບໍ່ບອກເທື່ອ ດຽວໄປໃຫ້ທຸກຄົນໄປເບິ່ງນຳກັນວ່າ ເຮົາໄປໃນງານນີ້ນະ ຈະໄປເຈີໃຜແດ່. ຜູ້ກຳກັບຂອງລາວເຮົາມີໃຜແດ່ເນາະ ແລ້ວກໍຈະມີບັນດານັກສະແດງແດ່ຂອງລາວເຮົາ ແລ້ວກໍໜຶ່ງໃນນັ້ນກໍຈະມີ ເອີ້ນວ່າເປັນນັກສະແດງ ເຊິ່ງວ່າເປັນຢູ່ໃນແຖວໜ້າຂອງຫຼວງພະບາງເຮົາເນາະ ກໍຄືເອື້ອຍຕຸລີ ເພິ່ນກໍໄດ້ມີຮ່ວມໃນງານນີ້. ໂອ້ ຄົນຊິເວົ້າແລ້ວ ຄັນຊິມາແມ່ນເອື້ອຍຕຸລີນີ້ກໍເກືອບທຸກງານເລີຍເນາະ ແມ່ນບໍ່? ທຸກງານທີ່ມີອີເວັນເນາະ. ທຸກງານທີ່ມີອີເວັນ. ໃນງານໜຶ່ງທີ່ເອື້ອຍຕຸລີກໍໄດ້ຮັບກຽດເນາະ ເພິ່ນກໍໄດ້ມາຮ່ວມເຊັ່ນດຽວກັນເນາະ ກໍຖືວ່າເປັນຕົວແທນຂອງ ເອີ້ນວ່າເປັນສິລະປິນເນາະ ຂອງຫຼວງພະບາງ ທີ່ວ່າເຂົ້າຮ່ວມໃນງານນີ້. ໂອ້ ເພິ່ນກໍມີຜົນງານມາຫຼາຍໆຜົນງານເພງເດ້ ກໍຕັ້ງແຕ່ສະໄໝເຮົາຍັງຮຽນຢູ່ອະນຸບານພຸ້ນແຫຼະເນາະ. ໂອ້ ບໍ່ດົນປານນັ້ນ ກໍສະໄໝມັດທະຍົມ ເວົ້າເອື້ອຍ ເນາະ ກໍມີເພງຮິດ ເພງທີ່ວ່າຕິດຫູຫຼາຍໆເພງຢູ່ເດ້ເນາະ ເນາະ. ຕອນນັ້ນເຈົ້າຮູ້ຈັກເພງເອື້ອຍຕຸລີ ເພງທຳອິດເພງຫຍັງ? ບໍ່ຈຳເດ້. ບໍ່ຈຳເດ້. ຮະ? ຮັກບໍ່ຈຳບໍ່? ຮັກບໍ່ຈຳ ຄົນລະເພງແລ້ວ ບໍ່ແມ່ນ. ໂອ້ ແຟນຄລັບຕັວຍົງ ເຈັບບໍ່ຈຳ. ເຈັບ ສະແດງວ່າຟັງຕະຫຼອດເດ້ເນາະ. ຮັກບໍ່ຈຳ ຟັງໄວ້ເດີ ເອື້ອຍຕຸລີເດີ ເພງຮັກບໍ່ຈຳເດີ ຢອຍເວົ້າເດີ ເພງເຈັບບໍ່ຈຳ ເຈັບບໍ່ຈຳກໍເພງດັງເດ້ເນາະ. ແລ້ວກໍຖືວ່າເປັນສິລະປິນຕົ້ນແບບອີກຜູ້ໜຶ່ງຫັ້ນແຫຼະ ທີ່ມີຜົນງານອອກມາ ແລ້ວກໍເປັນທີ່ຍອມຮັບ. ແຕ່ວ່າລ່າສຸດໄດ້ຍິນວ່າ ເອື້ອຍຕຸລີເພິ່ນກໍມີຜົນງານສະແດງເດ້ ອາດຈະເປັນ ຊາໂດບໍ່? ແມ່ນແຫຼະ ຮູບເງົາຊາໂດ ເຫັນໂປຣໂມດທາງເຟສບຸກຢູ່. ແມ່ນໆໆ ເພາະວ່າກໍເປັນຜົນງານເລື່ອງທຳອິດ ຮູບເງົາທຳອິດທີ່ວ່າເພິ່ນໄດ້ຮ່ວມສະແດງເປັນຮູບເງົາຍາວເລີຍເດ້. ປົກກະຕິກໍໄດ້ຍິນຈົ່ມຢູ່ວ່າ ເອີຍ ກົດເອີຍ ສະແດງຮູບເງົາ ຮູບເງົາຫຍັງ ສະແດງຮູບເງົາສັ້ນຈັ່ງຊີ້ ແຕ່ເພິ່ນເອົາຮູບເງົາຍາວຜູ້ດຽວເລີຍເນາະ. ກໍມື້ນີ້ແນ່ນອນເນາະ ນອກຈາກເອື້ອຍຕຸລີແລ້ວ ກໍເຮົາກໍຈະໄປເບິ່ງວ່າຈະມີໃຜແດ່ໃນງານນີ້. ດຽວພວກເຮົາຈະພາທຸກໆຄົນໄປເບິ່ງນຳກັນເນາະ ໃນງານອ້ອມກອດຫຼວງພະບາງ ວ່າຮູບແບບ ຫຼືວ່າກິດຈະກຳເພິ່ນຈະເປັນແນວໃດເນາະ. ຕອນນີ້ພວກເຮົາກໍກຳລັງເດີນທາງໄປ. ແລ້ວກໍທີ່ວັນນີ້ເຮົາກໍມາຮອດທີ່ງານແລ້ວເນາະ. ນີ້ເຮົາຈະເຫັນປ້າຍເປັນໂປສເຕີເນາະ ອ້ອມກອດຫຼວງພະບາງ. ຕອນນີ້ເຮົາກໍເຂົ້າມາທີ່ມະຫາວິທະຍາໄລສຸພານຸວົງ. ນີ້ ຢູ່ນີ້ເຮົາຮອດແລ້ວ ຢູ່ທີ່ຄະນະສະຖາປັດ ນີ້ສາຍຮູບເງົານີ້ຕິ ໜ້າຈະແມ່ນສາຍຕອນຄ່ຳບໍ? ເອົາລະຄັບ ເຮົາມີດາລາມາທີ່ນັ່ງໄດ້ເລີຍນະຄັບ. ໂທລະສັບມືຖືໃນຟັງຊັນຂອງກ້ອງຖ່າຍພາບໄດ້ນະຄັບ ຂໍອະໄພດ້ວຍນະຄັບ ໜັງທຳອະໄລໄດ້ ຖ່າຍໄດ້ຊັດເຈນທີດຽວນະຄັບ ດູແລ ງົງໆເບີໆຢູ່. ຕອນນີ້ມາແບບງົງໆ ມາແນວໃດວະ? ກໍຄືໃນກິດຈະກຳນີ້ແຫຼະ ກໍເປັນການກິດຈະກຳຝຶກອົບຮົມເນາະ ກໍຈະມີນັກສຶກສາຈາກທາງປະເທດໄທແດ່ ແລ້ວກໍຄືພວກເຮົາສອງຄົນມານີ້ ມາໂດຍທີ່ວ່າລົມພັດມາ ລົມພັດມາເນາະ ລົມພັດມາ ແລ້ວກໍມາຮ່ວມງານກິດຈະກຳ ກັບທຳມະຊາດໄດ້ສະດວກ ມາແບບຕື່ນໆໜ້ອຍໜຶ່ງ ເພາະວ່າຕັ້ງໃຈມາ ຄິດວ່າຈະເປັນອັນໂຕະແລ້ວປະຊຸມກັນ ຄິດວ່າໂຕະແລ້ວມັນມີປະຊຸມກັນ ແລ້ວກໍແນະນຳນີ້ນັ້ນນີ້ ບໍ່ຄິດວ່າຄົນຊິຫຼາຍປານນີ້. ແມ່ນເລີຍ ມາຍັງບໍ່ພໍເທົ່ານັ້ນ ຍັງມາແລ້ວໄດ້ວຽກອີກຕື່ມໜຶ່ງ. ພິທີເປີດຢ່າງເປັນທາງການນະຄັບ. ຊ່ວງສາຍ ໄດ້ວຽກເພີ່ມເຕີມ ການຮັບຟັງເສວະນາເລື່ອງ ລອງເບິ່ງ ແລກປ່ຽນ ຂອງພາບພະຍົນ ຫຼືວ່າໜັງໃນຫຼັງທ່ຽງຄືນ. ກໍສຳລັບຢູ່ທີ່ໃນງານນີ້ ເຮົາກໍຈະເຫັນມີຜູ້ກຳກັບຊື່ດັງເນາະ ບໍ່ວ່າຈະເປັນຫຼັກໆ ກໍຈະເຫັນທີ່ຮູ້ຈັກຄຸ້ນເຄີຍກັນດີ ກໍຈະມີ ປຣັດຍາ ປິນແກ້ວ ແລ້ວກໍບັນທິດ ທອງດີ ຂອງນ້ອງນັກສຶກສາ ເພາະພວກເຮົາໜ້າຕາໃກ້ຄຽງກັນນະຄັບ ກັບນ້ອງໆໃນ ເປັນພາສາໄທນະ ອ່ານບໍ່ອອກປານໃດ. ກໍຈະມີຜູ້ກຳກັບຈາກລາວເຮົາ ກໍຈະມີທັງ ອານິໄຊ ແກ້ວລາດ ໃນມະຫາວິທະຍາໄລເນີ້ຍຈະຕວດ ລວມເປັນການຮວບຮວມຜູ້ກຳກັບຢູ່ນີ້ເນາະ. ຂ້າພະເຈົ້າ ຕຸລີ ທິດາວັດ ເຊຍຄຳພົມເນາະ. ສຽງຄຸ້ນໆບໍ່ນີ້? ຫຼວງພະບາງເອງເນາະ. ສຽງຄຸ້ນໆບໍ່ນີ້? ຈະມາຮ້ອງເພງຕໍ່ຈາກອ້າຍມ່ອນເນາະ ຮັບໄມມາແລ້ວ. ເພງ ຕອນນີ້ກໍເປັນເອື້ອຍຕຸລີເນາະ ດຽວຈະຮ້ອງເພງຫຼວງພະບາງງາມເທໂອ ກ່ຽວກັບຫຼວງພະບາງໂດຍສະເພາະ ກໍເປັນຜົນງານເພງໜຶ່ງທີ່ພວກເຮົາໄດ້ຖ່າຍທຳມິວສິກວິດີໂອເນາະ. ໂອ້ເນາະ ສຳລັບເປັນພາສາພື້ນເມືອງຂອງຫຼວງພະບາງເນາະ ເວລາເຮົາ ຕອນນີ້ກຳລັງບັນຍາຍ ເວລາເຮົາໄປໃສກໍຈະມີຄຳວ່າໂອ້ຢູ່ທາງທ້າຍ ສະນັ້ນນີ້ ບົດເພງນີ້ເປັນບົດເພງທີ່ຕຸລີແຕ່ງເອງເນາະ ເຊິ່ງວ່າເອົາຄຳວ່າໂອ້ມາໃສ່ໃນເພງ ເພື່ອໃຫ້ມີລັກສະນະເປັນແບບພື້ນບ້ານຂອງຫຼວງພະບາງ ເຊັ່ນວ່າ ແຊບແທ້ໂອ້ເນາະ ປະມານນີ້ ແຊບແທ້ໂອ້ ງາມແທ້ໂອ້ເນາະ. ແລ້ວກໍເພງນີ້ຊື່ວ່າເພງຫຼວງພະບາງງາມແທ້ໂອ້. ເພງນີ້ສາມາດເຕັ້ນບາສະລັອກໄດ້ເດີເນາະ ໃຜຕ້ອງການເຕັ້ນບາສະລັອກ. ເຮົາມີແດນເຊີຢູ່ທາງຫຼັງເນາະ ເຮົາມີແດນເຊີ. ຄັບ ທຸກທ່ານລຸກຂຶ້ນມາເລີຍ ມາເລີຍຄັບ ອາຈານຄັບ ເຊີນເລີຍຄັບ ທຸກທ່ານເລີຍຄັບ ລຸກຂຶ້ນມາເລີຍ ມາເລີຍ. ເອົາລະ ຕອນນີ້ກະແຕ່ລະຄົນກຳລັງລົງກັນໄປເນາະ ເພື່ອທົດລອງເຕັ້ນບາສະລັອກສະໄຕລາວເຮົາເນາະ. ຫຼວງພະບາງ ບາສະລັອກລົງໄປເດີ. ແລະສຳລັບຊົ່ວໂມງນີ້ກໍເປັນຊົ່ວໂມງຂອງຫຼວງພະບາງງາມເທໂອ. ກໍສຳລັບວັນນີ້ກໍຈະມີບັນດາດາລານັກສະແດງຈາກລາວເຮົາເນາະ ຫຼາຍໆຄົນກໍຄຸ້ນໜ້າຄຸ້ນຕາກັນດີ ບໍ່ວ່າເປັນເອື້ອຍຕຸລີເນາະ ແລ້ວກໍທັງອ້າຍມ່ອນ ເອື້ອຍຕຸ້ຍ ໂອເວີແດນສ໌ເນາະ ແລ້ວກໍມີບັນດານັກສະແດງ ຮັກນີ້ສີບົວ ທີ່ວ່າໄດ້ເຂົ້າມາ. ຢູ່ໃນຄອນເຊັບຂອງອ້ອມກອດຫຼວງພະບາງເນາະ ຈະຢູ່ໃນ ເຮົາຊິຢູ່ພຸ້ນ ຖ່າຍລະໂຕ ໄກກ້ອງໄປເດີ ໄປຢູ່ທ່າໄປ ຈຸເຮົາໄປ ເມື່ອຍບໍ່? ເມື່ອຍບໍ່? ໃຜວ່າເມື່ອຍ? ບໍ່ມີ ໃຜວ່າເມື່ອຍ? ບໍ່ມີ ພະເອກຍັງບໍ່ເມື່ອຍເລີຍ. ໃຜວ່າເມື່ອຍ? ໂອ້ຍ ສ່ຳນີ້ ໂອ້ຍ ເອີຍ ໄດ້ກິນເຂົ້າຫຼາຍກວ່າໝູ່. ແມ່ນ ເອົາຂຶ້ນແນ່. ຊັອດນີ້ເຮົາຈະມາທົດສອບພະລະກຳລັງຂອງພະເອກ ໜ້າກຸດ. ເອົາພະເອກມາ ຊັອດນີ້ເຮົາຊິຖ່າຍປະມານ 10 ເທື່ອນີ້. ແມ່ນ ຊັອດນີ້ຖ່າຍປະມານ 10 ເທື່ອເດີ ນັກສະແດງ. ໂອເຄ ໂອເຄ. ເພື່ອໃຫ້ກຳລັງໃຈ ນັກສະແດງວ່າພ້ອມ. ສູ້ບໍ່? ເອີ ພຸ້ນ ພະເອກຢູ່ພຸ້ນ ຜູ້ຈິແລນ. ເຫັນໄດ ກໍບໍ່ເມື່ອຍ ສ່ຳນີ້ໜຶ່ງ ສອງ ໜຶ່ງ ແລ່ນເລີຍ. ຕອນນີ້ສາກສຸດທ້າຍ ທີ່ພະເອກຂຶ້ນຮອດຍໍພູສີ. ນັ່ງລົງ. ດີ ເອົາ ກຽມ ເບິ່ງຮູບກັນ ດີ ເບິ່ງຮູບກັນ. ເບື້ອງຫຼັງຕອນນີ້ ໂອ້ຍ ບໍ່ມີໂຕອັນນັ້ນ ບໍ່ມີຄອດ ບໍ່ມີຄອດເດີ ບໍ່ເບິ່ງໃຜບໍ່ຊິມີຄອດຄືເຮົາ ປະສົມປະສານ ລາວໄທ ລາວໄທ ເອົາແລ້ວ ກໍດຽວອີເປັນພວກນັ້ນເລີຍ ມັນບໍ່ມີ ບໍ່ ແບບຜູ້ຊາຍທີ່ໃຈສິລະປະ ຜູ້ຊາຍຂຽນແບບນີ້ຊິເຫັນ ຂຽນ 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 ມຶງຂຽນ ຄົນໂຣແມນຕິກ ເນາະ ຂ້ອຍຂຽນອະ ຜົມຊື່ເອກ ຊິຄອດຫົວອີກລະ ບໍ່ຄອດ ບໍ່ຄອດເດ້ ແມ່ນ ຊື່ເອກອີກແລ້ວ ຊື່ເອກ ລາວບວດເປັນພະ ກໍເລີຍເປັນພະເອກ ເອກ ນີ້ ເອກລາວຖືກບໍ່ ເອກ ເຫັນໂດຍຢາກບອກວ່າຮັກດັງໆ ເຖິງຄົນຟັງຈະຢູ່ຕັ້ງໄກ ນີ້ ຮັກ ຮັກມັນເຂົ້າເປັນຮອນົກຮູກກໍ ບໍ່ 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 ຮອນົກຮູກ ຮັກເຂົາບໍ່ໄດ້ນະ ຮັກເຂົາເປັນພາສາລາວຊະບໍ່ ຕົວລໍລິງລາລານີ້ ຮັກ ເອກລໍທ້າທາຍ ນັ້ນແຫຼະ ຄືຫ້ອງເລີຍ ດອ ດອ ຄືຫ້ອງເລີຍ ຕົວອໍ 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 ເອີຍ ພະເອກຢູ່ພີ້ ອັນນັ້ນຜູ້ສ້າງ ສ້າງຄວາມຄິດໃຫ້ພະເອກເນາະ ຄວາມຈິງນະ ເອົາທຣານສະເລດນະມາເວົ້າເລີຍ ຈົບ ຄວາມໃນໃຈຂອງຜູ້ກຳກັບ ຂໍນ້ຳກ້ອນໜ່ອຍ. ເທກສຸດທ້າຍ ອັນນີ້ຕົກໃຈ ສຸດທ້າຍລະກົດ ບັດຊິມາຈົບ ມາຈົບຄວາຍຂີ້ເຫຍື້ອນີ້ ຍັງອີກ ຍັງໄປນັ່ງອ່ານໄດອາຣີ ເດີ Ready ກິນນ້ຳບໍ່? One.